ສະບາຍດີເດີເຈົ້າພີ່ໆທຸກຄົນ. ຕອນນີ້ກໍມາຢູ່ຊ່ອງຄູອໍເນາະ ມາຈາກຊ່ອງນ້ອງນົນສາວລາວ ຄົນຜູ້ງາມຕາຮັກນັ້ນເອງ. ແມ່ນແລ້ວ. ກາບທັກທາຍສະບາຍດີ ສະບາຍດີ ແລະ ສະຫວັດດີພໍ່ແມ່ພີ່ນ້ອງເບິດສູ່ຄົນເນາະ ມາພົບພໍ້ກັບຄູອໍ ແລ້ວກະນ້ອງ ນ້ອງນົນສາວລາວເດີ. ສະບາຍດີເດີເຈົ້າພີ່ໆທຸກຄົນ. ຕອນນີ້ກໍມາຢູ່ຊ່ອງຄູອໍເນາະ ມາຈາກຊ່ອງນ້ອງນົນສາວລາວ ຄົນຜູ້ງາມຕາຮັກນັ້ນເອງ. ແມ່ນແລ້ວ ຕົວຈິງແຮງໜ້າຮັກກວ່າຢູ່ໃນກ້ອງອີກ ເຂີນ ໜ້າຮັກແທ້ໆ. ຕອນນີ້ ຕອນນີ້ເຮົາກຳລັງຊິກັບ ກຳລັງຊິກັບເນາະ. ແມ່ນ ເຮົາມາທ່ຽວ ພໍດີວ່າເຮົາມາທີ່ສວນເບັນ ແລ້ວກໍກຳລັງຈະກັບໄປທີ່ພັກ ເພາະວ່າມັນມືດແລ້ວ. ມື້ນີ້ກໍພາຄູອໍມາທ່ຽວສວນເບັນນັ້ນເອງເນາະ ເພາະວ່ານ້ອງນົນກໍເລີກງານ ນ້ອງກໍໄປໃສກໍບໍ່ທັນນຳໝູ່ຈັກເທື່ອດອກ ເພາະວ່າເລີກງານ 4 ໂມງຫັ້ນນາ. ກໍນັດກັນໄວ້ປະມານ 4 ໂມງເຄິ່ງ ດ້ານ 5 ໂມງ 5 ໂມງເຄິ່ງກວ່າຈະໄດ້ເຈີກັນພີ່ໆທຸກຄົນ ເພາະວ່າຄູອໍໄມ່ຄຸ້ນຊິນ ຂະໜາດມາຝັ່ງໄທຕັ້ງຫຼາຍເທື່ອ ແຕ່ວ່າບໍ່ຄຸ້ນຊິນປານໃດ. ໃຊ່ ຄືແບບບ່ອນທີ່ວ່າຄູອໍຢູ່ກັບບ່ອນນີ້ມັນ ໄກກັນໄໝ? ໄມ່ໄກເນາະ. ກໍໄກ ເຮົາກໍໄປທາງດຽວກັນ. ໃຊ່ ຢູ່ບ້ານກັບຢູ່ນີ້ ມາຢູ່ນີ້ແບບຄົນຫຼາຍຫັ້ນນາ. ຫຼາຍບໍ່? ອໍ ຫຼາຍແລ້ວບໍ່ຮູ້ຈັກວ່າຊິໄປທາງໃດ. ແມ່ນ ຂະໜາດຂຶ້ນບັນໄດເລື່ອນກໍຍັງໄປຊື້ອີ່ຫຍັງ ອັນນີ້ກໍ ຊື້ຫຼຽນ ຍັງໄປຢອດຜິດຢູ່. ອັນນີ້ກໍຄື ບ້ານນອກເຂົາກຸງ ອັນນີ້ຄືຈະເປັນກາງຄືນເນາະ ກາງຄືນຢູ່ທີ່ສວນສາທາລະນະທີ່ປະເທດໄທນັ້ນເອງ. ກໍ ງາມບໍ່? ມີຄົນລາວຖາມມາວ່າ ຄອມເມັນໃນຊ່ອງນ້ອງນັ້ນແຫຼະ ມາວ່າ ເອີຍ ແບບທຳໄມອະ ໄປກາງຄືນ ແບບເດີນກາງຄືນທີ່ສວນສາທາລະນະປະເທດໄທອະ ໜ້າກົວໄໝ? ແລ້ວເດີນກາງຄືນຢູ່ທີ່ປະເທດໄທ ໜ້າກົວໄໝ? ຈະມີຄົນລັກຂະໂມຍ ຈະມີຄົນດັກຕີໄໝ? ປະມານນີ້. ອັນນີ້ກໍເຮົາຊິມາພິສູດນຳກັນເນາະຈ້າ ວ່າເປັນຈັ່ງໃດ. ເບິ່ງເອົາເດີ ຂະໜາດກາງຄືນນະ ພີ່ໆທຸກຄົນ ເບິ່ງເອົາ ເບິ່ງເອົາ. ອັນນີ້ກໍຄືແບບຊາວຕ່າງຊາດນະ ພີ່ໆທຸກຄົນ ເຂົາກໍກຳລັງມາທ່ຽວກັນ. ອັນນີ້ຄືຈະເປັນກາງຄືນ ເປັນເວລາ ກີ່ໂມງແລ້ວອະ? 8 ໂມງ. ຖ້າວ່າຝັ່ງລາວເຮົາຈະເອີ້ນວ່າ 8 ໂມງປາຍ 5 ນາທີ. ແມ່ນ ປະມານ 2 ທຸ່ມເນາະ 2 ທຸ່ມ 5 ນາທີ. ກໍຍັງມີຊາວຕ່າງຊາດມາທ່ຽວສວນສາທາລະນະປະເທດໄທຢູ່. ກໍຄືລວມໆແລ້ວ ຈະເອົາທີ່ໄໜມາໜ້າກົວ ພີ່ໆທຸກຄົນ ດູ ແລ້ວເພິ່ນ ໄຟຟ້າສະຫວ່າງ ເນາະ. ແມ່ນ ສະຫວ່າງມາກ ຄືຕອນກາງຄືນກໍງາມອີກແບບໜຶ່ງເນາະນ້ອງ. ແມ່ນ ກາງຄືນມັນກໍຈະມີແບບ ມັນແທບຈະໄມ່ເໝືອນກາງຄືນອະ. ແມ່ນ ມັນຈະບໍ່ເໝືອນກາງວັນໄປແລ້ວ ເພາະວ່າກາງວັນກັບກາງຄືນກໍແບບ ແທບຈະໄມ່ເໝືອນກາງຄືນຈິງໆ ເພາະວ່າມັນມີແຕ່ໄຟແສງສີເນາະ ມີແຕ່ໄຟສະຫວ່າງ. ແມ່ນ ມັນກໍໄມ່ໜ້າກົວ ມັນກໍແບບຮູ້ສຶກວ່າ ມັນກໍບໍ່ໜ້າກົວນະ ພີ່ໆທຸກຄົນ. ເອົາຈິງໆ ເບິ່ງຂະໜາດຊາວຕ່າງຊາດເຂົາກໍຍັງມາຫຼິ້ນມາທ່ຽວຫັ້ນນາ. ຕອນນີ້ເຮົາກຳລັງຊິກັບໄປຫ້ອງກັນປະ ມາເບິ່ງວ່າເຮົາຊິເຈີອີ່ຫຍັງແດ່ໃນລະຫວ່າງທາງເນາະ ຕອນກັບໄປ. ກໍຊິມາພິສູດນຳກັນເດີຈ້າ ພີ່ໆທຸກຄົນ ວ່າໜ້າກົວໄໝ ເພາະວ່າກໍບໍ່ຄ່ອຍໄດ້ອອກໄປຄ່ຳກາງຄືນປານໃດເນາະ. ແມ່ນ ລໍແປັບໜຶ່ງເດີຈ້າ ຈະໄປກ່ອນ. ຕາສະອອນຄົນມີຄູ່ເດ້ເນາະ ຕາສະອອນຄົນມີຄູ່ເດ້ເນາະ ຕາສະອອນເມືອງໄທ. ສວຍສົດງົດງາມ ງາມທັງກາງເວັນ ແລະ ກາງຄືນ. ຕຶກທີ່ເຮົາເຫັນຕອນກາງເວັນດຽວນີ້ ພຸ້ນ ເບິ່ງ ໄຟສະຫວ່າງ ບໍ່ຮູ້ວ່າຕຶກຫຍັງ. ໄປ ໄປກັບ. ຕອນນີ້ເຮົາກໍຈະເດີນທາງກັບເນາະ ເພາະຍັງບໍ່ໄດ້ພາຄູໄປເບິ່ງອັນທີ່ສະກາຍວອກ ອໍ ທີ່ເປັນໄຟແສງສີ. ຄູຢາກໄປໄໝ? ຢາກໄປ. ສະກາຍວອກທີ່ໄໜ? ກໍຈະເປັນອັນນັ້ນນະ ສະພານທີ່ເປັນຄືເໝືອນສະຫວັນນະ. ມີດ້ວຍເຫລອ? ມີ. ທີ່ໄໜ? ຢູ່ຕົງນູ້ນນະ. ຕົງໄໜ? ນູ້ນ. ໂອ້ ຢາກໄປໄໝ? ຢາກໄປ ເສຍດາຍບໍ່ໄດ້ໄປ. ໂອ້ຍ ເສຍດາຍເນາະ ໂອກາດ ໜ້າເນາະ. ໄວ້ໂອກາດໜ້າ ມື້ນີ້ມັນມືດແຫຼະ ໄປ ດຽວເຮົາຊິບໍ່ຈັກ ອັນ ມັນມືດກາງຄ່ຳກາງຄືນເດ້ ເນາະ. ດຽວໄວ້ໂອກາດໜ້າ ດຽວມາໄປສະກາຍວອກ ເລັ່ງໄປສະກາຍວອກເລີຍ. ໂອເຄ ເພາະວ່າຈະໄດ້ ສວຍນະ ເວລາຖ່າຍຮູບກໍສວຍໆ ກາງຄືນນະ. ເຂົາຈະເປີດຕອນ 6 ໂມງເຄິ່ງນີ້ແຫຼະ. ເຈົ້າຍັງບໍ່ເຄີຍໄປບໍ? ບໍ່. ອ້າ ເສຍດາຍນະ ມັນເປັນຈຸດໄຮໄລນະ. ຈຸດໄຮໄລເນາະ. ໃຊ່ ສະກາຍວອກ ເຂົາຮຽກວ່າສະກາຍວອກອະໄລອະ? ະພານເດີນ ມັນຈະມີໄຟຂ້າງໆ. ອໍ ມັນເໝືອນທາງຂຶ້ນສະຫວັນ ເນາະ. ເອົ້າ ພີ່ໂບບອກວ່າທາງຂຶ້ນສະຫວັນ. ໂອ້ ພີ່ໂບບອກວ່າທາງຂຶ້ນສະຫວັນ. ເອົ້າ ດຽວຄລິບໜ້າຈະໄປຖາມພີ່ໂບ ໃຫ້ພີ່ໂບໄປພາໄປ. ເອີ ໃຫ້ພີ່ໂບພາໄປທາງຂຶ້ນສະຫວັນນະ. ຈິງ ສວຍມາກ ສວຍຈິງ ສວຍແບບ ສວຍຈົນແບບໄມ່ຮູ້ຈະອະໄລລະ. ນີ້ມີຄົນ ດຽວອອກກັບພູດລາວປົນໄທ ຄືມັກທັງສອງພາສາເລີຍ ພູດລາວປົນໄທ ອັນເວົ້າລາວ ເວົ້າລາວປົນໄທ. ບາງຄົນເຂົາກໍແບບວ່າ ອຸ້ຍ ເວົ້າພາສາລາວກໍໜ້າຮັກດີນະ ອະໄລແບບເນີ້ຍ. ແມ່ນໆ ໃຊ່ ມັນໄມ່ຈຳເປັນຕ້ອງແບບ ເຮົາເປັນຄົນລາວເນາະ ເຮົາກໍເວົ້າພາສາລາວ ມັນກໍແບບ ແຕ່ບາງເທື່ອເຮົາກໍຢາກຫັດເນາະ ແບບ ແມ່ນ ຢາກຫັດຮຽນ ຢາກຫັດພູດ. ສ່ວນມາກ FC ນ້ອງນຸ່ນນະ ຢາກໃຫ້ນ້ອງນຸ່ນນະເວົ້າລາວມາກກວ່າ ເພາະວ່າມັນເປັນແບບພາສາອີ່ຫຍັງທີ່ເຂົາບໍ່ເຄີຍໄດ້ຍິນ ແລະເພິ່ນ ແມ່ນ ເພິ່ນແບບ ເພິ່ນຄິດວ່າ ໂອ້ ມັນກໍຢາກຮູ້ຢາກຟັງຫັ້ນນະ ປະມານນັ້ນ. ດູ ທາງທີ່ເຮົາໄປເນາະ ເອື້ອຍຍັງແບບບໍ່ໜ້າເຊື່ອທີ່ແບບຍັງມີຄົນແບບມາຄອມເມັນວ່າ ໄປປະເທດໄທແລ້ວແບບອີ່ຫຍັງ ນ້ອງວ່າປອດໄພບໍ່ ບໍ່ປອດໄພ. ອໍ ນີ້ເບິ່ງເລີຍທຸກຄົນເນາະ. ອັນນີ້ມີຄົນມາຖາມ ມີຄົນມາຖາມວ່າ ຢູ່ປະເທດໄທແບບກາງຄືນແບບນີ້ຫຍັງຊີ້ ກໍປອດໄພບໍ່ ແບບເດີນກາງຄືນອະໄລຢ່າງເงี้ຍ ມັນເປັນຕາຢ້ານບໍ່? ກໍເບິ່ງເອົາເດີ ກໍຊິບໍ່ຢາກເວົ້າຫຼາຍເນາະ ແຕ່ຊິເວົ້າວ່າອວຍໄພຫັ້ນນະ ພີ່ໆ. ແມ່ນເນາະ ກໍຄືກໍດູເອົາເນາະ ມີ ລປພ ຄຸ້ມກັນຄວາມປອດໄພທຸກທີ່. ແມ່ນ ແລ້ວກໍມີກ້ອງວົງຈອນ ແມ່ນ ມີກ້ອງວົງຈອນປິດນຳອີກ ແລ້ວກໍມີໄຟສະຫວ່າງແບບນີ້ເລີຍ ເໝືອນກາງວັນ. ແລ້ວກໍ ໂອ້ ອີ່ຫຍັງ ສະຫວ່າງມາກ ຕົກໃຈ ສວຍມາກເລີຍອະ ສະຫວ່າງມາກ ຊິບອກ ນ້ອງນຸ່ນ ອີ່ຫຍັງມາໜ້າກົວເນາະ. ເອີ ແມ່ນ ພຸ້ນ ຖ້າໃຜຊິວ່າຍັງຄິດວ່າ ປະເທດໄທບໍ່ປອດໄພ ກໍເບິ່ງໃນຄລິບນີ້ແຫຼະຈ້າ ພີ່ໆ ທຸກຄົນ. ຂ້າມຖະໜົນກັນ ອັນນີ້ ດຽວ ວັດຈະດີມາລາຍໃຫ້ທາງຂ້າມຖະໜົນເນາະ. ເນາະ ບໍ່ເຫັນຂີ້ເຫຍື້ອເລີຍ ເບິ່ງແບບ ເຮົານັ່ງຢູ່ໃສກໍໄດ້ເນາະ ບໍ່ມີຂີ້ຝຸ່ນຕິດເນາະ. ຫາຍາກເດ້. ເບິ່ງເອົາ ພຸ້ນ ຂະໜາດບັນໄດ ຂັ້ນໄດຍັງມີໄຟແບບເຍືອງແບບນີ້ ເຫັນບໍ່? ເນາະ ຈະເອົາຫຍັງມາ ຈະເອົາຫຍັງມາເຮັດເປັນຕາຢ້ານ ເນາະ. ບັນໄດຍັງມີໄຟ ຂະໜາດບັນໄດຍັງມີໄຟ ທຸກຄົນເບິ່ງ ພຸ້ນ ເຮົາບໍ່ໄດ້ອວຍໄທ ເຮົາເວົ້າຄວາມຈິງ ທີ່ໄດ້ມາເຫັນ ໄດ້ມາສຳຜັດຕົວຈິງ. ໃຫ້ຄົນທີ່ວ່າຖ້າອວຍໄທນະ ມາສຳຜັດເບິ່ງເດີ. ແມ່ນ ແມ່ນ ມາສຳຜັດເບິ່ງ ເຮົາຊິເວົ້າຫຍັງບໍ່ອອກເລີຍ. ແມ່ນ ອີ່ຫຼີ ຊິຄິດວ່າ ໂອ້ ບາງຄົນກໍວ່າ ໂອ້ ໄດ້ມາທ່ຽວໄທສ່ຳນີ້ກໍອວຍໄທແທ້ວ່າ ແຕ່ຂະໜາດເນາະ ຊາວອາຟຣິກາເນາະ ຍັງມາເນາະ ແມ່ນ ຍັງຢາກມາຢູ່ເມືອງໄທ ຍັງຢາກມາປູກບ້ານຢູ່ ເອີ ແມ່ນ ເຮັດຈັ່ງໃດລະ ແລ້ວເຮົາຄົນລາວເນາະ ຢູ່ປະເທດລາວ ຢູ່ຕິດກັບຝັ່ງໄທຫັ້ນນະ ແມ່ນ ເຮົາມີໂອກາດແລ້ວກໍຟຶບມາເລີຍແຫຼະ. ອັນນີ້ຄືຂະໜາດຊາວອາຟຣິກາເມື່ອກີ້ເນີ້ຍ ເຂົາມາທ່ຽວປະເທດໄທ ມາຫຼິ້ນສົງການ ຈົນຕິດໃຈ ຈົນບໍ່ຢາກກັບໄປບ້ານ ຈົນຢາກມາປູກບ້ານທີ່ປະເທດໄທ ກໍຄິດດູເອົາວ່າ ປະເທດໄທມັນມີສະເໜ່ແຄ່ໄໜ ແລ້ວມັນແບບ ມັນໜ້າຢູ່ສ່ຳໃດຈ້າ ພີ່ໆ ທຸກຄົນ ອີ່ຫຼີ. ຂະໜາດນ້ອງນຸ່ນເອງອະ ນ້ອງນຸ່ນກໍຍັງຢາກຈະແຕ່ງງານທີ່ປະເທດໄທ ແລ້ວກໍຢູ່ທີ່ປະເທດໄທ. ອັນນີ້ຄືແບບມັນເປັນຄວາມຄິດທີ່ແບບວ່າ ເຮົາ ມັນເປັນອະໄລໄມ່ຮູ້ອະ ຄືແບບມາຢູ່ປະເທດໄທແລ້ວແບບມັນຕິດໃຈໄປແລ້ວອະໄລຢ່າງເงี้ຍ ໃຊ່ໆ ພີ່ໆ ທຸກຄົນ ກໍຈະປະມານນີ້ ກໍຄືແບບວ່າ ກໍເໝືອນນ້ອງນຸ່ນພູດນັ້ນແຫຼະ ກໍກັບໄປປະເທດລາວບ້າງ ແຕ່ກໍໄມ່ໄດ້ກັບໄປນານຂະໜາດນັ້ນ. ທີແລກກໍໄມ່ໄດ້ຄິດແບບນີ້ຫຼອກ ແຕ່ພໍມາຢູ່ປະເທດໄທແລ້ວມັນກໍແບບເຮັດໃຫ້ນ້ອງນຸ່ນປ່ຽນເປັນຄົນໃໝ່ເລີຍຫັ້ນນະ ປ່ຽນຄວາມຄິດໄປໃນທາງທີ່ດີຂຶ້ນ ໄມ່ວ່າຈະເປັນມາລະຍາດ ການພູດ ທັດສະນະຄະຕິ ມັນກໍປ່ຽນ ເພາະວ່າຄົນໄທທຳໃຫ້ເຮົາເຫັນວ່າ ແບບເໝືອນປະເທດເຂົາອະ ມັນຕ້ອງແບບວ່າອ່ອນນ້ອມຖ່ອມຕົນ ເວລາເຫັນຄົນເຖົ້າຄົນແກ່ ຫຼືວ່າເຫັນໃຄກໍຕາມ ກໍຕ້ອງໄຫວ້ ໃຊ່ ຕ້ອງໄຫວ້ ຄືເປັນປະເພນີທີ່ອັນດີງາມ ແລ້ວກໍເໝືອນວ່າອ່ອນນ້ອມຖ່ອມຕົນອະໄລຢ່າງເงี้ຍ ມັນກໍເລີຍແບບທຳໃຫ້ເຮົາຢາກຮຽນຮູ້ ເໝືອນ ຍັງໄງອະ ແບບວ່າທຳໃຫ້ເຮົາແບບ อย่างน่ารักเหมือนคนประเทศเขาอะ ใช่ ถ้าเรามาอยู่ประเทศเขา เราต้องเปลี่ยนทัศนคติ เปลี่ยนทั้งนิสัยของเรา เพราะว่าคนไทยเขาไม่ชอบนะ คนที่แบบพูดแบบแข็งอะไรเงี้ย คนไทยเขาจะพูดอ่อนน้อมถ่อมตนมาก แล้วก็พูดหวานมาก จริง ก็จะประมาณนี้ค่ะพี่ๆทุกคน ให้ดูความสวยงาม โอ้โห สวยงามอีหลีเด้ ประเทศไทย อีกอย่างหนึ่งที่น้องนุ่นมักติดในประเทศไทยก็คือการแต่งตัวเนาะ ไม่ว่าเราจะแต่งแบบไหน อิสระเนาะ แม่น ไม่ว่าเราจะแต่งแบบไหนแล้วก็แต่งได้ มันเป็นอิสระ เขาแบบเหมือนไม่ได้ว่าอะไรอะ ถ้าหนูไปแต่งที่บ้านหนูนะ โดนดราม่า โดนว่าทั้งบ้านแล้วป่านเนี้ย แต่ว่าหนูแต่งที่ประเทศไทย เขาก็แบบไม่ได้ว่าอะไร เขาก็แบบเหมือนธรรมดาอะไรเงี้ย หนูชอบมาก ชอบที่ความทันสมัย เอาง่ายๆซะ หนูชอบความทันสมัย ไม่ว่าจะทำอะไรยังไง มันก็สะดวกสบายง่าย ไม่ว่าเราจะแต่งตัวแบบไหน เราก็สบายใจ ไม่มีใครมาว่าเราได้เนาะ ແມ່ນ ຕອນນີ້ເຮົາກຳລັງຊິເດີນທາງໄປ MRT ໄປ MRT ເນາະຈ້າ ພີ່ໆທຸກຄົນ ກໍ ໂອເຄ ນ້ອງນຸ່ນກໍຂໍຝາກຊ່ອງນ້ອງນຸ່ນສາວລາວອີກແດ່ເດີ ຝາກໄປຕິດຕາມແດ່ເດີຈ້າ ພີ່ໆທຸກຄົນ ຝາກເອັນດູສາວນ້ອຍຄົນນີ້ໜ່ອຍນະຄະ. ຄລິບນີ້ນ້ອງນຸ່ນກໍຊິຈົບໄວ້ພຽງເທົ່ານີ້ເນາະຈ້າ ພີ່ໆທຸກຄົນ ຝາກກົດໄລກົດຕິດຕາມໃຫ້ຊ່ອງຄູອໍລະດາ ແລ້ວກໍຢ່າລືມກົດ Subscribe ເອີຍ ກົດ Subscribe ໃຫ້ຄູອໍລະດາດ້ວຍນະຄະ ພີ່ໆທຸກຄົນ. ຄລິບນີ້ກໍຊິໄປແລ້ວເດີ ສະບາຍດີ ບາຍບາຍ. ມັນຈະມີຂຶ້ນລິບໃນຕົວ ຂຶ້ນລິບເປັນໄໝ? ຮະ? ນີ້ຄື